वेलकम पीपल। काली आम जो छाड़ी आज से पढ़ा। काली आमर सरी जाइए जे आम पशम केमती मेढारू काढ़ी सफा करते अलग अलग करते रंग देकी आम स्वेटर बुणी स्ट्रेट करके। सो आज आम पढ़ा ऑक्यूपेशनल हाजार्ड। लेट्स स्टार्ट। ऑक्यूपेशनल हाजार्ड। हाजार्ड माने कौन? दुर्घटना। Wool industry is an important means of livelihood for many people in our country, but sorters' job is risky as sometimes they get infected by a bacterium called anthrax, which causes a fatal blood disease called sorters disease. Such risks faced by workers in any industry are called occupational hazards. देखो पशम इंडस्ट्री हूँ बहुत इंपोर्टाट मीन्स ऑफ लाइवलीहुड माने लोक मानकर बंचार गोटे रास्ता हूँ पशम इंडस्ट्री। कारण से इंडस्ट्री जो मैंने सब कम करुवे से घर चलुव से पिला पाठ पढ़ुवे से खाइबा पाऊे है। किंतु कौन है ना गोटे बैक्टेरियम आंथ्राक्स बोली गोटे बैक्टेरियम द्वारा सॉर्टस डिजीज गोटे रोग फैले जो द्वारा कि मनीष मरी भी जाती फैटल डिजीज माने आंथ्राक्स बैक्टेरिया द्वारा ब्लड इनफेक्टेड हो जाए जो जो मैंने कम करती मृत्यु हो जाए। तार ना कौन? सॉर्टस डिजीज। तो इम्पोर्टेंट तुम्हें मन रखियो जे सॉर्टस डिजीज कहाँ हुए? आंथ्राक्स पाई। आंथ्राक्स गोटे कौ भाया रोग माने वायरल इन्फेक्शन ना फंगल इन्फेक्शन कोड़ा? बैक्टेरियम इन्फेक्शन। आउ एमती किसी रोग द्वारा जहाँ भी मनीष मानकर मृत्यु हुए ताको ऑक्यूपेशनल हाजार्ड बोली कहा जाए। Bojo is wondering why it hurts when someone pulls his hair but not when he goes for a haircut. मोर चुट्टी जो मुझे काटापी जाए से पेन हुए बट मूलर किए जदि मोर चुट्टी उपड़ेगा ट्राए करे ताहले मते पेन हुए कौन पाई? ना आमर हेयर रे फाइबर न थाए तंतु न थाए जो जगह तंतु न थाए से जगह रिएक्ट भी करनी बॉडी किंतु जिते मूलर उपड़ा चेष्टा करूँ आम से स्किन सहित लगी थाए आउ स्किन रे सब आमर सेंसर नर्व जाक सब अच्छी से आम रिएक्ट करूँ है। Bojo is wondering why a cotton garment cannot keep us as warm in winter as a woolen sweater does. आमे खरा दिने कॉटन गारमेंट पिंधु किंतु शीत दिने उलेन गारमेंट पिंधु कौन पाई? उलेन बहुत मोटा होता है पशमर जो सूता गुड़ा बहुत मोटा मोटा होता है जो द्वारा कि बॉडी हिटा बॉडी जो गरम बाहर से स्वेटर रे ट्राप हो जाए। आउ तुमको स्टार्टिंग पढ़े देती उल हूँ एयर रो बैड कंडक्टर। सो से एयर को कंडक्ट करना बॉडी उषुम रु कॉटन कॉटन जी सब सूता मान भितर गैप बहुत अधिक थाए आउ एमाने बहुत पतला पतला सूता होता से आम शीत दिन कौन पिंधु? उलेन पिंधु। देखो एक्टिविटी 3.4 डिबेट एमंगस्ट योर क्लासमेट्स वेदर इट इज फेयर ऑन द पार्ट ऑफ ह्यूमंस टू रियर शिप एंड देन चॉप ऑफ देयर हेयर फॉर गेटिंग उल। से कहूँ आमे मनीष मैंने जो एमती मेढा पालन करुचु आउ सेमानकर चुट्टी काटी देकी उल बनाऊचु एटा कौन फेयर माने एटा कौन ठीक ना भूल? ऑफकोर्स एटा हूँ ठीक। आ द्वारा दीटा एडवांटेज होची आम पाई एडवांटेज गोटे आ मेढा पाई एडवांटेज गोटे। येस आमर एडवांटेज होची जे आमको पशम सूता मिल जाउची बा फाइबर मिल जाउची जोटो आम सूता करके पोशाक पिंधु निजको शीतरु रक्षा करि पारु। मेढार एडवांटेज कौन ना अधिक चुट्टी हो गले से अणनिश्वासी हो जाए है एत सारा ओजन से बॉडी रे संभाली पारे आउ खरा दिन जदि से एतिकी चुट्टी धरिकी बंचब ना मरीज से एत सारा चुट्टी धरिकी से बहुत गरम हो किंतु शीत दिन तार चुट्टी कटा जाए ना। तो एडवांटेज हम केतेबेले ना आम जितेबाला मेढार भी भल भाविबा जे शीत दिन ता चुट्टी काटिबा नाही खरा दिन काटिबा आम पाई मध्ये सेटा एडवांटेज हम। नेक्स्ट देखो सिल्क। सिल्क फाइबर्स आर ऑल्सो एनिमल फाइबर्स। सिल्क फाइबर कौन? एनिमल कौन पाई ना? सिल्क वर्म रु मिले। सिल्क वर्म स्पिन द सिल्क फाइबर्स। द रियरिंग ऑफ सिल्क वर्म्स फॉर ऑब्टेनिंग सिल्क इज कॉल्ड सेरिकल्चर। एटा मन रखियो बहुत इंपोर्टेंट है ना एटा कॉम्पिटिटिव एग्जाम्स रे भी पचारुची जो माने जॉब दियंती। सेरिकल्चर कौन ना? रियरिंग ऑफ सिल्क वर्म्स। Find out from your mother, aunt, grandmother the kind of silk sarees they have. List the kinds of silk. तम मम्मी तम आंटी माउसी हो पीसी हो तमर जेजेमा हुंतु आई हुंतु से पचार जे से कौ कौ टाइप सिल्क साड़ी पिंधती। Before we discuss the process of obtaining silk, it is necessary to know the interesting life history of the silk moth. तो सिल्क विषय पढ़ा पूर्व आम तार इतिहास जाना जरूरी। Life history of the silk moth. The female silk moth lays egg. Of course, eggs बा छुआ जन्म हो अंडा देबा हो किए करे? फीमेल करंती। So female silk moth from which hatch larva which is called caterpillars or silkworms. Hatch माने फुटिबा अंडा फुटिकी लार्भा हुए से लार्भा को आमे कौन कहूचे? कैटरपिलर बा सिल्कवर्म।
They grow in size when the caterpillar is ready to enter the next stage of its life history called pupa. It first waves a net to hold itself. First, ଗୋଟେ female silkworm ଅଣ୍ଡା ଦେଲା ହେଲା, ସେଇ ଅଣ୍ଡା hatch ହେଇକି ବା ଫୁଟିକି ସେଇଥିରୁ caterpillar ବାହାରିଲା, ଆଉ caterpillar ବା silkworm ବାହାରିଲା। ସେମାନେ ସାଇଜ୍ରେ ବଡ଼ ହେଲେ। ନେକ୍ସଟ ଷ୍ଟେଜ୍ ଯିବା ପୂର୍ବରୁ ସେମାନେ ନିଜକୁ ପ୍ରିପେୟାର କଲେ ଗୋଟେ ନେଟ୍ ବନେଇକି। ନେଟ୍ ମାନେ କ'ଣ କହିଲ, ଜାଲ। ବୁଢ଼ିଆଣୀ ଜାଲ ଦେଖିଛ? ସେମିତି ଜାଲ ବନେଇଲା କ'ଣ ପାଇଁ? ନିଜକୁ ଧରିକି ରଖିବା ପାଇଁ, ସେଥିରେ ଜାବୁଡ଼ିକି ରହିବ। ସେ ଷ୍ଟେଜ୍କୁ କୁହାଯାଏ ପ୍ୟୁପା। ଇଟ୍ ଫର୍ଷ୍ଟ ୱେଭ୍ସ ଏ ନେଟ୍, ଦେନ୍ ଇଟ୍ swings its head from side to side in the form of the figure of 8. During these movements of the head, the caterpillar secretes fiber made of a protein which hardens on exposure to air becomes silk fiber. प्यूपा स्टेज रे कौन हुए? प्यूपा स्टेज रे कौन हुए ना, जो रेशम पोकोटा नेट बुणी बा जाल बुणी से 8 रे शेप रे निज मुंड को एमती सेमती एमती सेमती एमती हलेई हलेई मुंडटा को गोटे प्रोटीन रिलीज करिवो। तांकर सालाई बाबा छेपरे से प्रोटीन थाए, जोटा कि पवनर एक्सपोज, पवन जो बाजिबो, ऑक्सीजन हो कि एयर हो, नॉर्मली एयर बाजिले सेटा हार्ड हो जिवो, जो पूरा सॉफ्ट थिबो सेटा टाण हो जिवो। टाण हो गला पर सेटा को हमें सिल्क फाइबर कहूचे। Soon the caterpillar completely cover itself by silk fibers and turns into pupa. ଯେତେବେଳେ ଏଇଟା କମ୍ପ୍ଲିଟ୍ ହେଇଯିବ, ସେ ନିଜକୁ ଏଇଟା ମଝିରେ ରହିଯିବ, ସେ ହେଡ୍ ତାର ଏପଟ ସେପଟ କରିକି ତା ଚାରିପଟେ ସେ ଗୋଟେ ଫାଇବର ଟାଇପ୍ ବନେଇଦେବ ହେଲା, ସିଲ୍କ ଫାଇବର୍ସ। ଏ ଷ୍ଟେଜ୍କୁ କୁହାଯାଏ କକୁନ୍। ଯେତେବେଳେ ତା ଚାରିପଟେ କଭରିଂ ହେବାଟା କମ୍ପ୍ଲିଟ୍ ହେଇଯିବ, ତାକୁ କୁହାଯାଏ କକୁନ୍। ଦ ଫର୍ଦର ଡେଭଲପମେଣ୍ଟ ଅଫ୍ ଦ ପ୍ୟୁପା ଇଣ୍ଟୁ ମଥ୍ କଣ୍ଟିନ୍ୟୁସ୍ ଇନସାଇଡ୍ ଦ କକୁନ୍। ହେଲେ କକୁନ୍ ତା ଚାରିପଟେ ହେଇଗଲା, କିନ୍ତୁ ଫିର୍ ବି ସେ ଭିତରେ ଗୋଟେ ପ୍ୟୁପା ହେଇକି ଅଛି। ପ୍ୟୁପା ମାନେ ଛୋଟ ଅବସ୍ଥାରୁ ସେ ମଥ୍ ହବ। ମଥ୍ ମାନେ ତାର ଅଡଲ୍ଟ ଅବସ୍ଥା। ଯେତେବେଳେ ସେ ବଡ଼ ହେଇଯିବ, ସେ ବଡ଼ କେଉଁ ଭିତରେ ହବ? ଏଇ କକୁନ୍ ଭିତରେ ହିଁ ହବ। ସିଲ୍କ ଫାଇବର୍ସ ଆର୍ ୟୁଜ୍ଡ ଫର୍ ୱେଭିଂ ସିଲ୍କ କ୍ଲଥ୍। Can you imagine that the soft silk yarn is as strong as a comparable thread of steel? विश्वास होनी ना, ये जो ककुनटा बाहर पटे रेडी है, सेटा आज स्ट्रंग आज थ्रेड ऑफ स्टील। स्टील माने तुम भावनी जे तुम घर छात उपरे किंबा तुम कबाड़ जमी स्टील लगी ना, से स्टील को आम पिघले कि जदि गोटे वायर बनई पार, गोटे थ्रेड बा सूता बनई पार, ता भली स्ट्रंग होची एई ककुन रो बाहर चारिपाखटा। स्टील रो गोटे सूता भाविबो होला, ना कि पूरा स्टील भाविबो। द सिल्क यार्न माने जो सूताटा बाहरला इज ऑब्टेन्ड फ्रॉम द ककून ऑफ द सिल्क मॉथ। देयर इज अ वैरायटी ऑफ सिल्क मॉथ्स which look very different from one another, and the silk yarn they yield is different in texture. यही सब अलग अलग प्रकार रेशम पोक मैंने अलग अलग प्रकार जो ककुन्स बा सूता गुड़ा बनाती। कहार सूता बहुत खदड़िया कोर्स हो पारे, कार सॉफ्ट स्मूथ हो पारे, कार चकचक देखा जाउथवा, कार चकचक देखा जाउ नथिवो हैला। दस टसर सिल्क, मुगा सिल्क, कोसा सिल्क एटसेट्रा आर ऑब्टेन्ड फ्रॉम ककुन्स स्पून बाय डिफरेंट टाइप्स ऑफ मॉथ। अलग अलग प्रकार पोक अलग अलग सिल्क बनाती। द मोस्ट कॉमन सिल्क मॉथ इज द मलबरी सिल्क मॉथ। सबुठु साधारण भाव में आम कौटा देखुचे मलबरी सिल्क। मलबरी गोटे फ्रूट है, ये देख पिक्चर रे, यहाँ हूँ मलबरी, आईटा देख यहाँ हूँ मलबरी प्लांट बा ट्री। द सिल्क फाइबर फ्रॉम द ककून ऑफ दिस मॉथ इज सॉफ्ट, लस्ट्रस एंड इलास्टिक एंड कैन बी डाइड इन ब्यूटीफुल कलर्स। ये मलबरी सिल्क मॉथ रो आम जो सिल्क फाइबर पाऊ, यहाँ बहुत सॉफ्ट होता है, शाइनिंग करिथाए एवं इलास्टिक, बहुत आराम से ताको आमे झिकिकी लंबा करि परिबा, आ विभिन्न रंग देखि आमे ताको सुंदर करि परिबा। सेरिकल्चर और कल्चर ऑफ सिल्कवर्म्स इज अ वेरी ओल्ड ऑक्यूपेशन इन इंडिया। इंडिया प्रोड्यूसेस प्लेंटी ऑफ सिल्क ऑन ए कमर्शियल स्केल। भारत रे बहुत वर्ष पुराना आगुरु आमे ए सिल्क चाष करूचे बा सेरिकल्चर करूचे, आउ भारत रे कमर्शियल स्केल रे माने बहुत बड़ मात्रा रे एडा को चाष करा जाउची। नेक्स्ट होची एक्टिविटी 3.5 कलेक्ट पीसेस ऑफ सिल्क क्लॉथ ऑफ वेरियस टाइप्स एंड पेस्ट देम इन योर स्क्रैप बुक। प्रीवियसली तुम स्क्रैप बुक रे कौन करथिलो, द सोर्सेस ऑफ उलेन फाइबर सब चिपकईथिलो, माने ओट मेंढा छेली, सेमती एथरो कौन करिवो वेरियस टाइप्स ऑफ सिल्क क्लॉथ रो पीस आनिकी चिपकेइबो। यू कैन फाइंड देम इन अ टेलर शॉप एमंग द हीप ऑफ वेस्ट कट पीसेस। दरोजी माने जोठी सब कपड़ा सिलासिली करती, जो मान ड्रेस सिला हुए, से जगह तुम यही variety of cut pieces पाइपारिबो। Take help of your mother, aunt, teacher and identify the types of silk such as mulberry, tussar, eri, muga। तुम मम्मी आउ आंटी आउ तुम टीचर मान को पचारिकी कौ सिल्क रो कौ सिल्कटा कौ प्रकार पचारिकी लिखिबो। कंपेयर द टेक्सचर ऑफ दिस सिल्क विथ दैट ऑफ द आर्टिफिशियल सिल्क पीसेस
which contains synthetic fibers. Try and collect pictures of different moths whose caterpillars provide the various types of silk. ତମର ସିନ୍ଥେଟିକ୍ ଫାଇବରରେ ଯେଉଁ ସିଲ୍କ ଅଛି ଯେଉଁଟାକି କୃତ୍ରିମ ରେଶମ ଆଉ ଯେଉଁଟା ରିଅଲ୍ ରେଶମ ଏ ଦୁଇଟା ଭିତରର ଡିଫରେନ୍ସ ତମେ ଲେଖିବ କେଉଁଟା ଅଧିକ ସଫ୍ଟ କିମ୍ବା କେଉଁଟା ଅଧିକ ଟାଣ ହେଲା ଏସବୁ ଲେଖିବ। ନେକ୍ସଟ ହେଉଛି ଆକ୍ଟିଭିଟି 3.6 ଟେକ୍ ଆନ୍ ଆର୍ଟିଫିସିଆଲ ଦ୍ୟାଟ୍ ଇଜ୍ ସିନ୍ଥେଟିକ୍ ସିଲ୍କ ଥ୍ରେଡ୍ ଆଣ୍ଡ ପିଓର ସିଲ୍କ ଥ୍ରେଡ୍। ଗୋଟେ ଆର୍ଟିଫିସିଆଲ ନେବ ଆଉ ଗୋଟେ ପିଓର ନେବ କୃତ୍ରିମ ରେଶମ ଆଉ ଅସଲି ରେଶମ। ବର୍ନ ଦି ଥ୍ରେଡ୍ସ କେୟାରଫୁଲି ଏ ଦୁଇଟାକୁ ସୂତା ନେବ ହେଲା ସୂତା ଦୁଇଟାକୁ ଜଳେଇବ। ଡିଡ୍ ୟୁ ନୋଟିସ୍ ଏନି ଡିଫରେନ୍ସ ଇନ୍ ଦ ସ୍ମେଲ୍ ହ୍ୱିଚ୍ ବର୍ନିଂ ଦୁଇଟା ଜଳିଲା ପରେ ଆର ସ୍ମେଲ୍ ଅଲଗା ହେବ ଆର ସ୍ମେଲ୍ ଅଲଗା ହେବ ହେଲା। ନାଓ ବର୍ନ ଏ ଉଲେନ୍ ଫାଇବର କେୟାରଫୁଲି ଗୋଟେ ଉଲେନ୍ ପଶମ ସୂତାକୁ ଜଳେଇବ। Did it smell like burning of artificial silk or that of pure silk? এইটা ଜଳେଇଲା ପରେ ଆର ସ୍ମେଲ୍ଟା ଆ ସହିତ ମିଶିବ ନା ୟା ସହିତ ମିଶିବ? କ୍ୟାନ୍ ୟୁ ଏକ୍ସପ୍ଲେନ୍ ୱାଏ? ଆଚ୍ଛା ଏଇଟା ତମେ ଜଳେଇଲା ପରେ କ'ଣ ରିଜଲ୍ଟ ପାଇବ ମୋତେ କହିବ ହେଲା। ବିକଜ ମୁଁ ବି ଜାଣିନି ଯେ ଜଳେଇଲା ପରେ କେମିତି ସ୍ମେଲ୍ ହୁଏ ବଟ୍ ମୋତେ ଲାଗୁଛି ଯେ ଯେଉଁଟା ଅସଲି ରେଶମ ବା ଅସଲି ପଶମ ତାହାର ସ୍ମେଲ୍ ବହୁତ ନର୍ମାଲ୍ ସ୍ମେଲ୍ ଥିବ ଆଉ ଯେଉଁଟା ଆର୍ଟିଫିସିଆଲ୍ ଥିଲା ସେଇଟା କେମିକାଲ ବା ପ୍ଲାଷ୍ଟିକ୍ ଜଳିଲା ବୋଲି ସ୍ମେଲ୍ ହେଇଥିବ ଆଇ ଗେସ୍ ହେଲା। ନେକ୍ସଟ ହେଉଛି ଆକ୍ଟିଭିଟି 3.7 figure 3.9 cut out pictures of the stages of the life history of the silk moth and paste them on pieces of cardboard or chart paper। figure 3.9 ମୁଁ ତୁମକୁ ଲାଷ୍ଟରେ ଦେଖେଇବି ସେଇଥିରେ ଯେଉଁ ଛୋଟ ଛୋଟ ପିକ୍ଚର ଯାକ ଅଛି ସେଟାକୁ ତୁମେ କାଟିକି ପେଷ୍ଟ କରିବ ଚାର୍ଟ ପେପରରେ କିଛି ଦରକାର ନାହିଁ ହେଲା କାଟିବନି ବାସ୍ ତୁମେ ଦେଖିକି ମନେ ରଖିବ। jumble them now try and arrange the stages in the correct sequence in the cyclic form whoever does it fastest wins। ସେଇ ଯେଉଁ ପିସେସ୍ ଗୁଡ଼ାକ ତୁମେ କାଟିଥିବ ମନରେ ମନରେ କାଟିଦିଅ ହେଲା ସତରେ କାଟିବନି ବହିରୁ ତ ଏଇଟାକୁ ଏପଟ ସେପଟ ଜମ୍ବଲ କରିଦେବ ତାପରେ ତାକୁ ସଜେଇକି ରଖିବ ତାର ଲାଇଫ୍ ସାଇକେଲ କେଉଁଟା ଫାଷ୍ଟରେ ଅଣ୍ଡା ଦେଲା ତାପରେ ସେଇଟା ଟିକେ ବଡ଼ ହେଲା ତାପରେ ପିଉପା ହେଲା ତା ଚାରିପଟେ କକୁନ୍ସ ବା ସେ ଯେଉଁ ଲାଳରେ ବୁଣିଲା ବୁଣିଲା ପରେ ସେ ବଡ଼ ହେଲା ତା ଭିତରେ ଆଉ ବାହାରିକି ବଡ଼ ହେଇକି ଉଡ଼ିଯିବ। ଉଡ଼ିବାକୁ ତ ଦିଅନ୍ତିନି ଯେଉଁମାନେ ସେରିକଲଚର କରନ୍ତି ସେମାନେ କ'ଣ କରନ୍ତି ନା ବଞ୍ଚିଥିବା ସମୟରେ ହେଲା ଯେହେତୁ ସେଇଟା ଏମିତି ଗୁଡ଼େ ହେଇକି ତା ଭିତରେ ଥାଏ ତ ସେ ଯଦି ବାହାରକୁ ପଳେଇ ଆସିବ ତାହେଲେ ସିଲ୍କ ଥ୍ରେଡ଼୍ଟା ପୁରା କଟିକି ଭାଙ୍ଗିଯିବ କି ନାହିଁ ତ ତାକୁ ଗରମ ପାଣିରେ ପକେଇକି ମାରିଦିଅନ୍ତି ସେ ହେଲା ଆଉ ସେ ମରିଗଲା ପରେ ସୂତାଟିକୁ ଚାରି ପାଖରୁ ଖୋଲି ଦିଅନ୍ତି ତ ବହୁତ ଲମ୍ବା ସୂତା ମିଳେ ଆଉ ଯଦି ରେଶମ ପୋକ କାଟିକି ବାହାରକୁ ପଳେଇ ଯାଇଥାନ୍ତା ତାହେଲେ ସବୁ ଅଧା କଟା ରେଶମ ପାଇଥାନ୍ତେ ତ କିଛି ଫାଇଦା ହେଇନଥାନ୍ତା ସେଇଟା। ଆଇ ନୋ ଇଟ୍ ବିଟ୍ ସାଉଣ୍ଡ ଆ ଲିଟିଲ୍ କ୍ରୁଏଲ୍ ବଟ୍ ୟା ଇଟ୍ସ ଟ୍ରୁ। You may also describe the life history in your own words. Write it down in your scrapbook. ତମେ କ'ଣ ବୁଝିଲ ତାଙ୍କ ଲାଇଫ୍ ହିଷ୍ଟ୍ରିରୁ ତମେ ଲେଖିପାରିବ। In India, women are significantly involved in various kinds of industries related to silk production। ଭାରତରେ ସ୍ତ୍ରୀ ଲୋକମାନେ ବହୁତ ମାତ୍ରାରେ ରେଶମ ପ୍ରଡକ୍ସନରେ କାମ କରନ୍ତି। These are rearing of silkworms, rearing of silk from cocoons and processing of raw silk into fibers। କ'ଣ କ'ଣ କାମ ଏଇ ରେଶମ ପୋକକୁ ପାଳନ କରନ୍ତି। ରିଲ୍ ଅଫ୍ ସିଲ୍କ ରିଲିଂ ଅଫ୍ ସିଲ୍କ ଫ୍ରମ୍ କକୁନ୍ ସେ କକୁନ୍ସକୁ ଗରମ ପାଣିରେ ପକେଇକି ସୂତା କାଢ଼ନ୍ତି ଆଉ ତାକୁ ପ୍ରୋସେସ୍ କରନ୍ତି ଇଣ୍ଟୁ ଫ୍ୟାବ୍ରିକ୍ସ। ବାଇ ଦେୟାର ଏଣ୍ଟରପ୍ରାଇଜ୍ ଦେ କଣ୍ଟ୍ରିବ୍ୟୁଟ୍ ଟୁ ଦ ନେସନ୍ସ ଇକୋନୋମି। ଭାରତର ଇକୋନୋମି ମାନେ ଭାରତର ଅର୍ଥଶାସ୍ତ୍ରରେ ସେମାନେ ବହୁତ ମାତ୍ରାରେ ଯୋଗଦାନ ଦିଅନ୍ତି। ଚାଇନା ଲିଡ୍ସ ଦ ୱାର୍ଲଡ ଇନ୍ ଦ ସିଲ୍କ ପ୍ରଡକ୍ସନ୍। ଇଣ୍ଡିଆ ଅଲସୋ ରାଙ୍କ୍ସ ଏମଙ୍ଗ ଦ ଲିଡିଂ ସିଲ୍କ ପ୍ରଡ୍ୟୁସିଂ କଣ୍ଟ୍ରିଜ୍। କ୍ୱେଶ୍ଚିନ୍ ଆସିପାରେ which is the leading country in silk production? ଚାଇନା ସବୁବେଳେ ମନେ ରଖିବ ଚାଇନା ସବୁବେଳେ ଯେବେଠୁ ସିଲ୍କ ଆବିର୍ଭାବ ହେଇଛି ବା ଉଦ୍ଭାବନ ହେଇଛି ବା ଯାହା ବି ହେଇଛି ଚାଇନା ସେବେଠୁ ଆଜି ଯାଏଁ ଲିଡ୍ କରୁଛି ବା ଟପ୍ ର୍ୟାଙ୍କରେ ଅଛି। ଇଣ୍ଡିଆ ମଧ୍ୟ ୱାନ୍ ଅଫ୍ ଦ ଲିଡ଼ିଂ ସିଲ୍କ ପ୍ରଡ୍ୟୁସିଂ କଣ୍ଟ୍ରିଜ୍ ଭିତରେ ଅଛି। ଫ୍ରମ୍ କକୁନ୍ ଟୁ ସିଲ୍କ ମାନେ କକୁନ୍ ହେଇଗଲା ପରେ ଚାରି ପାଖରେ ସେ ଯେଉଁ ଧଳା ସୂତା ହେଇଯାଏ ତାଠୁ ଆମେ ସିଲ୍କ ବନାଉ କେମିତି। ଫର୍ ଅବଟେନିଂ ସିଲ୍କ moths are reared and their cocoons are collected to get silk threads। ମଥ୍ ଯେଉଁ କୀଟ ଗୁଡ଼ିକୁ ପାଳନ କରାଯାଏ ସେମାନଙ୍କ କକୁନ୍ସରୁ ରେଶମ ସୂତା କଢ଼ାଯାଏ। ଦେଖ ଗୋଟେ କମ୍ପ୍ଲିଟ୍ ପିକ୍ଚର ଦେଇଛି ଏଇଟା ହେଉଛି ମଲବରୀ ଟ୍ରି ଆର ପତ୍ର ମଲବରୀ ଲିଭ୍ ଏଇ ପତ୍ରରେ ଫିମେଲ୍ ସିଲ୍କ ୱାର୍ମ ଅଣ୍ଡା ଦିଏ ଆଉ ଉପରେ ଏହି ଅଣ୍ଡା ଗୁଡ଼ିକ ବଡ଼ ହୁଅନ୍ତି ଲାର୍ଭାକୁ କ୍ୟାଟରପିଲର ବା ସିଲ୍କ ୱାର୍ମର ଲାର୍ଭା ଏମିତି ଟିକେ ଛୋଟ ଛୋଟ ହେବ ତାପରେ ଏମାନେ ନିଜ ଚାରିପଟେ ଏମିତି 8 ସେପ୍ରେ ହେଲା 8 ସେପ୍ରେ ମୁଣ୍ଡକୁ ହଲେଇ ହଲେଇ ଏଇଟା ବନାନ୍ତି। ଏଇଟା ହେଉଛି ରେଶମ କକୁନ୍ସ। ଏଇ କକୁନ୍ସ ଗୁଡ଼ିକ ଗରମ ପାଣିରେ ସେମାନେ ଡାଇରେକ୍ଟ ପକାଇ ଦିଅନ୍ତି ଗଛରୁ ତୋଳିକି ଗରମ ପାଣିରେ ପକାଇ ଦେବା ଫଳରେ ସେ ରେଶମ କୀଟଟି ଭିତରେ ମରିଯିବ ଆଉ ମରିଗଲା ପରେ ଏଇ ଯେଉଁ ଚାରିପଟେ ଗୁଡ଼େଇଥିବ ଏଇଟାକୁ ସିଧାରେ ଝିକିକି କଢ଼ାଯାଏ ହେଲା। ରିୟରିଂ ସିଲ୍କୱାର୍ମସ୍ ଆ ଫିମେଲ୍ ସିଲ୍କ ମଥ୍ ଲେଜ୍ ହଣ୍ଡ୍ରେଡ୍ସ ଅଫ୍ ଏଗ୍ସ ଆଟ୍ ଆ ଟାଇମ୍। ଏକାଥରକେ 100ରୁ ଅଧିକ ଅଣ୍ଡା ଦିଏ।
The eggs are stored carefully on strips of cloth or paper and sold to silkworm farmers. ଯେଉଁ ଗଛରେ ଏଇ ଯାକ ଅଣ୍ଡା ଦିଏ ସେ ଅଣ୍ଡା ଗୁଡ଼ିକୁ ଭଲ କପଡ଼ା ବା ପେପରରେ ରଖାଯାଏ ଆଉ ଯେଉଁ ସିଲ୍କୱାର୍ମ ଫାର୍ମର ଯେଉଁମାନେ ଏଇ ଚାଷ କରନ୍ତି ସେମାନଙ୍କୁ ବିକି ଦିଆଯାଏ. The farmers keep eggs under hygienic conditions and under suitable conditions of temperature and humidity. Hygienic ମାନେ ସଫା ସୁତରା କଣ୍ଡିସନରେ ସେମାନେ ରଖନ୍ତି ଆଉ ସେଇ ଅଣ୍ଡା ଗୁଡ଼ିକ କେତିକି ଟେମ୍ପରେଚରରେ କେତିକି ତାପମାତ୍ରା ବା କେତିକି ହ୍ୟୁମିଡିଟିରେ ଆର୍ଦ୍ରତାରେ ସେମାନେ ବଢ଼ିବେ ତାର ଧ୍ୟାନ ରଖନ୍ତି. The eggs are warmed to a suitable temperature for the larva to hatch from eggs. ଦେଖିଥିବ ତମେ କୁକୁଡ଼ା ସବୁବେଳେ ତାର ଅଣ୍ଡା ଉପରେ ବସିଥାଏ, ଅଣ୍ଡା ଉପରେ ବସିକି ରୁହେ କ'ଣ ପାଇଁ ନା କିଛି ଲେଭେଲ୍ ଅଫ୍ ଟେମ୍ପରେଚର ଦରକାର ସେ ଅଣ୍ଡାରୁ ଛୁଆ ଫୁଟିବା ପାଇଁ, ସେମିତି ହିଁ ଏଇଟା ବି ସେମ୍. This is done when mulberry trees bear fresh crops of leaves. The larvae called caterpillars or the silkworm eat day and night and increase enormously in size. ଦେଖିବ ଏ ମଲବରୀ ଟ୍ରିଜ୍ ମାନେ ଶୀତ ଦିନ ଆଉ ଖରା ଦିନ ପତ୍ର ଝଡ଼ା ଦେଇ ଦିଅନ୍ତି. ବର୍ଷା ଦିନେ ଯେତେବେଳେ ଏମାନେ ସବୁ କଅଁଳନ୍ତି ବା ବସନ୍ତ ଋତୁରେ ଏମାନେ କଅଁଳିଲା ବେଳେ ଏ ପତ୍ର ପୁରା ସଜ ସଜ ହେଇକି ଥାଏ, ବହୁତ ମାତ୍ରାରେ ପତ୍ର ହେଇଥାଏ. ତ ଏମାନେ ଅଣ୍ଡା ଦେଲା ପରେ ଯେଉଁ ଛୋଟ ଛୋଟ ପିଲାମାନେ ହୁଅନ୍ତି କ୍ୟାଟରପିଲର୍ସ ବା ସିଲ୍କୱାର୍ମ ମାନେ ଦିନ ରାତି ସେ ପତ୍ର ଖାଇ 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 ସାଇଜ୍ରେ ଏତିକି ବଡ଼ ହେଇଯାଆନ୍ତି ହେଲା. The larvae are kept in clean bamboo trays along with freshly chopped mulberry leaf. ଯେତେବେଳେ ଏମାନେ ଏତିକି ସାଇଜ୍ର ବଡ଼ ହେଇଯାଆନ୍ତି ହେଲା, ଯଦି ରିଅଲ୍ରେ ଦେଖିବ ଏତିକି ସାଇଜ୍ ହେଇଥିବ, ଏତିକି ବଡ଼ ହେଇଗଲା ପରେ ସେମାନଙ୍କୁ ବ୍ୟାମ୍ବୋର ଟ୍ରେ ବନାଯାଇଥାଏ. ଟ୍ରେ ଦେଖିଛ ନା? ହଁ, ସେଇ ଟ୍ରେରେ ଫ୍ରେଶ୍ କଟା ହେଇଥିବ ମଲବରୀ ପତ୍ର ଗୁଡ଼ିକୁ ରଖାନ୍ତି ଆଉ ସେମାନଙ୍କୁ ତା ସହିତ ରଖିଦିଅନ୍ତି. ମାନେ ଗଛରୁ ଆଉ ଖାଇବାକୁ ମିଳେନି ହେଲା ନା, କଣ୍ଟିନ୍ୟୁ ସେମାନେ ଯଦି ମାସେ ସେ ଗଛର ପତ୍ର ଖାଇବେ ତାହେଲେ ଆଉ ପତ୍ର ବଞ୍ଚିବ କି? ତ ସେମାନଙ୍କ ପାଇଁ ସ୍ପେଶାଲି ଟ୍ରେରେ ରଖାହେଉଛି. After 25 to 30 days, ଗୋଟେ ମାସ ପରେ the caterpillar stop eating and move to tiny chamber of bamboo in the tray to spin cocoons. ମାସେ ପର୍ଯ୍ୟନ୍ତ ଖାଇସାରିଲା ପରେ ସେମାନେ ଖାଇବା ବନ୍ଦ କରିଦେବେ. ତାପରେ ଯେଉଁ ବ୍ୟାମ୍ବୋ ଟ୍ରେର ସେ ଯେଉଁ ଗ୍ୟାପ୍ ଯାକ ଛୋଟ ଛୋଟ ଗ୍ୟାପ୍ ଥିବ ସେ ଗ୍ୟାପ୍ ଭିତରକୁ ପଳାନ୍ତି ଆଉ ନିଜ ଚାରିପଟେ ସ୍ପିନ୍ ମାନେ ବୁଣନ୍ତି, ନିଜର ହେଡ଼୍କୁ ସ୍ପିନ୍ କରନ୍ତି 8 ସେପ୍ରେ ଆଉ cocoons ବୁଣନ୍ତି. Small racks or twigs may be provided in the trays to which cocoons get attached. ଛୋଟ ଛୋଟ twigs ବା ଶାଖା ପ୍ରଶାଖା ଡାଳମାନଙ୍କୁ ଦିଆଯାଏ ସେ ବାଉଁଶ ଚାରିପଟେ ଯେଉଁଦ୍ୱାରା କି ସେମାନେ ଆଟାଚ୍ ହେଇକି ରହିବେ. The caterpillar or silkworm spins the cocoon inside which develops the silk moth. cocoon ବନେଇ ସାରିଲା ପରେ ସେ ଭିତରେ ରହିକି ସେମାନେ କୀଟରେ ସମ୍ପୂର୍ଣ୍ଣ କୀଟରେ ପରିଣତ ହୁଅନ୍ତି ହେଲା. ପ୍ରୋସେସିଂ ଅଫ୍ ସିଲ୍କ କୀଟ ହେଇସାରିଲା କୀଟ ବଡ଼ ହେଇସାରିଲା ପରେ ଏବେ ତାକୁ ସୂତା କେମିତି କରିବା? A pile of cocoons is used for obtaining silk fibers. Pile of cocoon ମାନେ ଗଦା ହେଇଥିବ ସେଇଟାକୁ ପ୍ରୋସେସ୍ କରାହବ ସିଲ୍କ ଫାଇବର ପାଇବା ପାଇଁ. The cocoons are kept under the sun or boiled or exposed to steam. ନହେଲେ ତ ସେମାନଙ୍କୁ ଖରାରେ ଶୁଖେଇ ଦିଆଯିବ, ନହେଲେ ଗରମ ପାଣିରେ ଫୁଟାଯିବ ଯେଉଁଦ୍ୱାରା କି ସେ ପୋକ ମରିଯିବେ, କିମ୍ବା ଷ୍ଟିମ୍ ବା ତାକୁ ବାମ୍ଫ ଦିଆଯିବ. The silk fiber separate out. ଏଇଟା ଏମିତି ଇଂଲିଶରେ ଲେଖିଦେଇଛେ ଜଣା ପଡ଼ୁନି, ସେମାନଙ୍କୁ ମାରି ଦିଆଯାଏ ହେଲା ଇନଡାଇରେକ୍ଟଲି. ତାପରେ ସେମାନଙ୍କୁ ଅଲଗା କରି ଦିଆଯାଏ. The process of taking out the threads from the cocoons for use as silk is called reeling. cocoon ସେମିତି ହେଇକି ଥାଏ କି ନାହିଁ, ସେମାନେ ମରିଗଲା ପରେ ଏଇଟାକୁ ଖୋଲିକି ଯେଉଁ ସିଧା କରାଯାଏ ଏଇଟା କୁହାଯାଏ ରିଲିଂ ଅଫ୍ ସିଲ୍କ. Reeling is done in special machines which unwind the threads or fibers of silk from the cocoon. ମେସିନ୍ରେ ଆଜିକାଲି କରାଯାଉଛି ହେଲା. Silk fibers are then spun into silk threads. ଏଇ ଫାଇବର ଗୁଡ଼ିକୁ ପୁଣି ସୂତା ବନାଯିବ which are woven ବୁଣାଯିବ into silk cloth by weavers. ଯେଉଁମାନେ ତନ୍ତୀ ସେମାନେ ସିଲ୍କ ବା ରେଶମ କ୍ଲଥ୍ ତିଆରି କରନ୍ତି, ଶାଢ଼ୀ ହେଉ, ଡ୍ରେସ୍ ହେଉ, ଚୁନି ହେଉ, ପ୍ୟାଣ୍ଟ ଡ୍ରେସ୍ ସବୁକିଛି ବୁଣନ୍ତି. ଦେଖ କି ୱାର୍ଡ଼ସ୍ cocoon. cocoon ମାନେ ତ ଚାରିପଟରେ ବନାନ୍ତି, ଏଇଟାକୁ ଓଡ଼ିଆରେ ବି cocoon ହିଁ କୁହାଯାଏ. fleece ମାନେ ଚୁଟି ବା ହେୟାର. ରିଲିଂ ଏଇ cocoonକୁ ସିଧା କରିବାକୁ କୁହାଯାଏ ରିଲିଂ. ସ୍କରିଂ ମାନେ ଯେଉଁ ଡର୍ଟ ଉଲେନ୍ ଫାଇବର ଆମେ ପାଇଥିଲେ ମେଣ୍ଢା ଲୋମରୁ ବା ଓଟରୁ ବା ଛେଳିରୁ, ତାକୁ ସଫା କରିବାକୁ ସ୍କାରିଂ ବା ସ୍କରିଂ. ସେରିକଲଚର ରେଶମ ପୋକକୁ ଚାଷ କରିବାକୁ ସେରିକଲଚର କୁହାଯାଏ. କମନଲି କାହା ଦ୍ୱାରା ହୁଏ? ମଲବରୀ ଟ୍ରିରେ ହୁଏ ହେଲା. ଶିୟରିଂ ମେଣ୍ଢାର ଶରୀରରୁ ସେଇ ସୂତା ଗୁଡ଼ିକୁ ଅଲଗା କରିବାକୁ କୁହାଯାଏ ଶିୟରିଂ. ସିଲ୍କ ମଥ୍ ରେଶମ କୀଟ. ସିଲ୍କ ୱାର୍ମ ଯେଉଁଟା କମ୍ପ୍ଲିଟ୍ କୀଟ ହେଇଯିବ. ଆଉ ସର୍ଟିଂ ମାନେ ଅଲଗା ଅଲଗା କରିବା ପ୍ରୋସେସ୍କୁ. ଏଇଠି ସର୍ଟିଂ ଆମେ କେମିତି କରିଥିଲେ? ଛୋଟ ରେଶମ ଅଲଗା, ଛୋଟ ପଶମ ଅଲଗା, ସଫ୍ଟ ପଶମ ଅଲଗା, କୋର୍ସ ପଶମ ଅଲଗା, ତ ଏଇଟା କୁହାଯାଏ ସର୍ଟିଂ. That's it guys. That's it guys. That's it guys. ତମର ସରିଯାଇଛି the chapter fiber to fabrics. Next I will see you in
नेक्स्ट आई विल सी यू इन द चैप्टर नंबर 4। तब तक के लिए डू लाइक एंड शेयर एंड सब्सक्राइब। ମୁଁ କ'ଣ ସବୁବେଳେ କହୁଥିବି କି ତମେ ବି ନିଜେ ଭାବିକି କରିବା କଥା ନା ସବସ୍କ୍ରାଇବ୍। ସୋ ଡୁ ସବସ୍କ୍ରାଇବ୍। ଆଉ ଯଦି ବି କିଛି ଡାଉଟ୍ ଅଛି ଡୁ ଲେଟ୍ ମି ନୋ ଇନ୍ ଦ କମେଣ୍ଟ ବକ୍ସ। ଥ୍ୟାଙ୍କ ୟୁ ସୋ ମଚ୍ ଫର୍ watching the session.